རྒྱང་མཐོང་ཁང་ལེ་བརྒྱུད་དེ་ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྔོན་ལ་གནས་ཚུལ་ཁག་ཅིག་ཀུན། དེ་རིང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཀམ་པ་རི་ཀ་ཡོད་མཁན་ནི་སེག་རི་གེ་ཤན་སེན་ཊར་རི་ཀ་འགྲུལ་ལིན་ཡོད་མཁན་ནི་ལས་ཚེར་ཀུན་ནི་ལྟ་རྟོག་ས་ལེན་ན་མཛད་ཏོག། དེ་རིང་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་སྐྱོང་ནང་ཨེར་པོར་ཊ་ཨེཌ་ཝའི་ཟ་རི་ཀ་མི་ཊི་ལོ་འཁོར་རི་ཚོགས་པ་ཚོགས་ས་མཛད་དེ་ནོག། ཡང་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་སི་ཊེ་ཊི་ཧེན་ཌ་བོལ་ཅེམ་པི་ཡན་ཤིབ་བི་ནང་ཨང་དང་པོ་དང་གཉིས་པ་བིང་མཁན་ནི་ཊིམས་ཀུན་ལ་ཊོ་ཕི་ཀུན་བགོས་ཏེ་སལ་ལ་མཛད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། དེ་རིང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་སེག་རི་གེ་ཤན་སེན་ཊར་ཀམ་པ་རི་གཟིགས་སྐོར་མཛད་དེ་འི་གཙོ་གནས་སི་ཁ་ཁྱིམ་ས་ཆག་ཆོག་ཀུན་རི་སའི་ཀལ་མཛད་ཅེས་སི་ལས་ཚེར་ཀུན་ལ་གཟིགས་ས་མཛད་དེ་ནོག། སྐབས་ཐོག་འི་ཚིར་ཀ་བོ་པྲའི་ཝེཊ་ཀམ་པ་ནི་ཞིག་གི་ཧྲུལ་ལིན་ཞིག་དང་ཨིན་ནོག། དག་ས་འི་ཁྱིམ་སའི་ཐོག་ནེ་ང་དང་ལེ་ནང་ཁུག་ག་ཙ་ཡིག་ཞིག་མ་ང་དང་གནས་ལུགས་ཀུན་མ་རྒྱལ་ལ་ཞིག་ཡང་མེད་ད་ཨིན་ནོག། ཨིན་ཀྱང་ཏེ་བོ་ཚང་མ་ཁ་སྐར་ང་དང་བམ་གར་ངུ་རེ་ན་ང་དང་གཟིགས་ཏེ་ནོག། སྔུན་ལ་ཀུ་ཅོ་ང་དང་མང་མང་པོ་ཏེ་མདུན་ནེ་མདུན་ལ་འདུག་ཀ་ནེ་ང་དང་ཡུལ་པ་འོ་ནེ་ཀ་ནེ་ཡང་ཀུ་ཅོ་མང་པོ་ལེབས་ཏེ་ནོག། སྐྱོད་པ་སང་ང་དང་ལ་དྭགས་སི་ནང་ཁུག་ག་འཆར་གཞི་མི་འདྲ་མི་འདྲ་ང་དང་ལིང་ཡོད། མ་མཉམ་པོ་མཉམ་པོ་ཁྱིམ་ས་འོན་གང་བ་ཅི་ཅོན་ཟེར་ཁན་བེ་ཀ་ང་དང་མ་བསམ་པ་ཆེན་མོ་ཞིག་སྔུན་ལ་མ་བཏང་ཡོད་ཅེས་པེ་བཞག་སྟེ་ང་དང་བམ་གར་ངུ་ནི་ཀ་ཏེ་གནས་ལུགས་ཙོགས་པོ་ང་དང་འབྱུང་ནང་ཡོད་དེ་ནོག། ཨིན་ཀྱང་ངས་དག་ས་ང་དང་ཨེཌ་མི་ནི་སི་ཊྲེ་ཤན་ནང་ང་དང་ཚང་མ་ལ་ང་དང་ཐུགས་རྗེ་ཆེ་ཞུ་ཡད་ཀྱི་འི་ཙོགས་ང་དང་འཆར་གཞི་ཅིག་ང་དང་ལེབས་ཏེ་འདུག། ང་དང་སོ་ལིཌ་ཝེསྚ་མེ་ནེཇ་མེནྚ་ཀོན་ཊྲོལ་ཅོ་ཅེས་ལ་ང་དང་ཁྱིམ་ཚང་ཀོན་ཊྲོལ་ག་ཟུག་ཅོ་ཅེས་ནི་ཀ་སེག་རི་གེ་ཤན་ཅོས་ཏེ་ཁོང་ནི་ཀ་ཀམ་པོསྚ་ཅོ་ཅེས་སི་ཨེ་ཟུག་པི་ལེན་ཅིག་གི་ཀ་ང་དང་སེ་ཊ་ཨབ་ཅོས་ཏེ་འདུག། ཀའོ་ཁེ་ཏེ་ན་ད་རུང་དག་ས་ང་དང་ཧེནྜ་ཨོ་ཝར་ང་དང་མ་ཅོ་ཨན་ལོ། ཨིན་ན་ཟུག་ཨོ་ཕི་ཤལ་ཧེནྜ་ཨོ་ཝར་བོ་ང་དང་གཞུང་ཚིར་པང་ན་མ་ཅོ་ཨན་ལོ། དག་ས་ཨིན་ན་ཀ་པྲའི་ཝེཊ་ཀམ་པ་ནི་བེ་ཅོས་ཏེ་ཏེ་ན་འོ་ནི་ད་རུང་ཟླ་18ཅིག་ཙོགས་ཤིག་ཁོང་ནི་ཧྲུལ་ཅེན་ལོ། སྐྱོད་པ་སང་དག་ས་སྒྲིག་ཟམ་ཨིན་ནང་ཁུག་ག་ང་ཞ་ད་འི་གི་ལྟོས་མཐོང་གི་ཨིན་ན་སེག་རི་གེ་ཤན་མང་པོ་ཞིག་དག་ས་ང་དང་ཨིན་ན་འགྲུལ་འདུག། ཁྱིམ་ཚང་ཏེ་ནེ་ཨིན་ན་ང་དང་ཁྱིམ་སའི་ཀ་ནེ་ང་དང་དག་ས་ལུད་དང་ཅོ་རུག་པ་སང་བ་ཀི་30་མེ་ཊྲིག་ཊོན་ང་དང་འི་བོ་ཀེ་པེ་སི་ཊི་བོ་ཨིན་ལོ། ཁྱིམ་སའི་ཟུག་ཀུན་ཨིན་ན་ང་དང་སེག་རི་གེ་ཊ་ཅོས་ཏེ་ང་དང་ཨིན་ན་ཁ་ཅིག་ཀམ་པོསྚ་ཅོས་ཏེ་ང་དང་ཁ་ཅིག་ཨིན་ན་ཏེ་ནེ་ང་དང་འི་ཀ་ཡང་ཁོང་ནི་པི་ལེན་ཅིག་འདུག། ཏེ་ནང་ང་དང་ཀའོན་བིལ་ཀུལ་མི་དགོས་ཤེས་ཟིན་ཏེ་འོན་ཏེ་ནང་ཁུག་ག་སུབས་ཏེ་ཏེ་ནེ་ཀུ་ལེ་ཀུ་ལེ་ཏེ་འོན་མེད་ཁན་ཅོ་ཅེས་སི་ཏེ་ཟུག་ཆ། དེ་རིང་གླེ་རྫོང་དཔོན་ནི་ཚོགས་ཁང་ནང་ཨེར་པོར་ཊ་ཨེཌ་ཝའི་ཟ་རི་ཀ་མི་ཊི་ཚོགས་པ་ཞིག་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ནང་ང་ཚོགས་ས་མཛད་དེ་ནོག། འི་ཚོགས་པའི་སྐབས་གླེ་རྫོང་དཔོན་ས་ཅིན་ཀུ་མར་ཨེར་པོར་ཊ་ཁག་ཁུར་པ་དཔོན་པོ་དང་འབྲེལ་ཡོད་དཔོན་པོ་ཀུན་བཞུགས་ཏེ་ཡོད་པིན། हम सब की ओर से इनका विशेष रूप से वेलकम करते हैं और हम उम्मीद करेंगे कि आपके टेन्योर में आप यहाँ रहते हुए एयरपोर्ट के जितने भी मसले हैं, उसमें हमारे लोगों को और भी रिलीफ मिलेंगे, चाहे वो पैसेंजर से जुड़े हुए हो, डेवलपमेंट से जुड़े हुए हो, या जो भी मसले जो है एयरपोर्ट से रिलेटेड है, तो आपकी लीडरशिप में हमें वो सॉल्व करने में आसान होगा। मैं इसी के साथ एज पर हमारे प्रोग्राम में रिक्वेस्ट करना चाहूँगा मीटिंग को आगे बढ़ाने के लिए। First of all, I really want to say, sir, I have got so much of love and respect from all these people from Leh. I'm really, really, I mean, feeling grateful to all these members. And MP sahab, I had interaction with MP sahab and DC sahab over the last 2-3 days. Really, it gives me a great motivation, and I will be trying my level best. ཀ་ཟུག་གི་པེ་སེན་ཇར་ནང་ཀའོན་ཨེར་པོར་ཊ་ཡུ་ཟར་ཨིན་ཏེ་འོན་ཕི་ཡ་ཕྲེན་ལི་བོར་ཨིན་ཏེ་ཚ་སྐོར་ལ་ཌིས་ཀ་ཤན་ཅོ་ཨ་ནོག་ལེ། ཏེ་ན་མེན་ལི་ང་དང་ཨིན་ན་ཊྲེཌ་ནང་ཨིན་ཌས་ཊྲི་ནེ་ཇེ་སེ་ཀི་ཊུ་རི་ཛམ་ཨིན་ནོག་ཧོ་ཊེལ་ཨིན་ཌས་ཊྲི་ཨིན་ནོག་ཊེག་སི་ཡུ་ནི་ཨིན་ནོག་ཏེ་ཚང་མ་ཡང་པར་ཊི་སི་པེ་ཤན་ཅོ་ཨ་ནོག་ལེ། ཀི་ཨེར་པོར་ཊ་པོ་མི་ཚང་མའི་ཕི་ཙམ་ཞིག་ང་དང་ཨིཛ་ཨོཕ་ཊྲེ་ཝེ་ལིང་ང་དང་ཨི་ཀ་ཨེར་པོར་ཊ་པོ་ཅོ་ཉན་ནོག། ཏེ་ཀ་ས་ཇེ་ཤན་ནེ་ཏེ་ང་དང་ཏེ་ཀོ་ཤིས་ཅོ་ནོག་ལེ་ཨིམ་པི་ལི་མེནཊ་ཅོ་ཅེས་སི། ཏེ་ན་མེན་ལི་ཌིས་ཊྲིཀ་ཨེཌ་མི་ནི་སི་ཊྲེ་ཤན་ནང་ཨིན་ན་པར་ཊི་སི་པེ་ཊ་ཅོ་ནོག་ཨིན་ན་མི་ཊིང་བེ་ན་ལེ། ལ་དྭགས་རང་སྐྱོང་ཚོགས་པའི་ཆུ་ཤུལ་ས་གནས་སི་སྤྱི་འཐུས་དཀོན་མཆོག་བསྟན་འཛིན་ནི་ཕྱོགས་ནེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་མཚན་ནི་ཁ་ཞུ་ཤོག་ཅིག་ཕུལ་ཏེ་འི་ཡུལ་ལྗོངས་སི་ནང་ང་སྨརཊ་ཝི་ལེཇ་སྨརཊ་སྐུལ་ཁམས་བདེ་གསལ་ཡངས་ལྡན་ནི་བཟོ་4G་མོ་བཱའིལ་ཊ་ཝར་འཐུང་ཆུའི་གྲ་སྒྲིག་དང་ངལ་བ་ཅན་ནང་ཚང་ཀུན་ལ་ས་ཀྱད་བགོས་ཏེ་སལ་ཅེས་སི་འདོད་དོན་མཛད་དོག། ལ་དྭགས་རང་སྐྱོང་ཚོགས་པའི་ཆུ་ཤུར་ས་གནས་སི་སྤྱི་འཐུས་མིར་ཛ་ཧུ་སེན་ནི་དབུ་སྐྱོང་ངི་ནང་ང་ཚོགས་པ་ཞིག་ཚོགས་ཏེ་ཡར་རྒྱས་གོང་འཕེལ་ལི་ལས་ཐེ་རེ་ལ་ཡོད་མཁན་གུན་གྲུབ་བཅུག་ཅེས་དང་དཔེ་མཛོད་ཁང་ངི་གསར་བཞེངས་མཛད་ཅེས་སི་སྐོར་ལ་གྲོས་བསྡུར་མཛད་ཏོག། ཚོགས་པའི་སྐབས་ཆུ་ཤུར་ཡུལ་ལྗོངས་སི་མངའ་སྡེ་ཁྲི་པ་གུན་པཉྩ་གུན་འགོ་པ་དང་ཡུལ་མི་གུན་བཞུགས་སེ་ཡོད་པིན་ཞུ་རུག། ལ་དྭགས་སི་གླེ་དང་ཀར་གིལ་རྫོང་གཉིས་ཀོའི་ནང་ང་དགུན་དུས་ལ་གི་རིན་ཧའུས་གུན་བརྒྱུད་དེ་ཕན་ཐོགས་ལེབ་ཨིན་ཞིག་བཏང་ཨིན་ནོག། ཡང་དེ་ན་ནང་བཞིན་དེ་རིང་ཀར་གིལ་ལི་སོ་ནམ་བད་ཀེ་དེ་དཔོན་པོ་ཆེན་མོ་ཀ་ཅོ་མོ་ཧམ་མད་ཨ་ལི་ཁཱན་ནི་ Fabricated Advanced Polycarbonate Greenhouse སི་གཟིགས་སྐོར་མཛད་དེ་ནོག། ཀ་བོ་ཀར་གིལ་རི་ནིའུ་ཨེ་བལ་ཨེ་ནར་ཇི་སི་ཀིམ་མི་ནང་བཞིན་ལ་ཐོའི་ནང་ང་གསར་བཞེངས་མཛད་དེ་ཡོད་དེ་ནོག། དེ་ན་ཙོགས་ལ་ཀར་གིལ་རྫོང་ངི་ནང་ང་སྒོར་བྱེ་བ་38་དང་འབུམ་22སི་འགྲོ་སོང་ངི་ཀ་ Deep Winter Greenhouse Farming Scheme ལག་ལེན་ནི་ནང་ང་ཁྱོང་ཅེས་ཟེར་ནོག། ཁོང་དང་མཉམ་པོ་ཀར་གིལ་རི་ནིའུ་ཨེ་བལ་ཌི་ཝེ་ལོབ་མེནཊ་ཨེ་ཇེན་སི་ངེས་སྟོན་པ་ཀ་ཅོ་ཨཧ་མད་ཁཱན་གུན་བཞུགས་སེ་ཡོད་པིན་ཞུ་རུག། ये मल्टी डायगोनल सिस्टम से इन्होंने मिक्स्ड क्रॉपिंग किया है, जिसमें आप लीफी वेजिटेबल देख सकते हैं, इसमें फ्लावर्स देख सकते हैं, पॉट प्लांट देख सकते हैं। तो ये हर लिहाज से, एक तो हम हेल्थ के पॉइंट ऑफ व्यू की नज़र से देखेंगे, दूसरा हम एस्थेटिक के नज़र से देखेंगे, तीसरा जो है, जब विंटर में जहाँ बाहर एक सिंगल लीफ का एक ब्लेड भी नज़र नहीं आता है, तो उस सीज़न में जब हमें ग्रीनरी नज़र आता है, तो हमारे आंखों के लिए भी ये बहुत मुफीद होता है और सेहत के लिए तो है ही। विंटर में हमारे जो प्रोग्रेसिव फार्मर्स हैं, वो इस तरह से अच्छे जो ग्रीन हाउस जो क्रेडा ने दिया है, जो पॉलीकार्बोनेटेड शीट के बने हुए हैं, तो ये बड़ा सक्सेसफुल है। और བྲང་རྩེ་མངའ་སྡེ་ཁྲི་པ་སྐྱབས་རྗེ་མཚམས་སྤྲུལ་རིན་པོ་ཆེ་མཆོག་གིས་ཁམས་བདེ་ལས་ཁུངས་སི་དཔོན་པོ་ཆེན་མོའི་མཚན་ནི་ཀ་ཞུ་ཤོག་ཅིག་ཕུལ་ཏེ་ཀོ་ཝིཌ་19ནི་ནད་ཡམས་རྒྱས་སེ་ཡོད་མཁན་པོ་གཟིགས་ཏེ་པྲའི་མ་རི་ཧེལཐ་སེན་ཊར་བྲང་རྩེ་ནང་ང་བློག་མེ་ཌི་ཀལ་ཨོ་ཕི་སར་དང་ཁྲ་རུ་གི་སབ་སེན་ཊར་རི་ཀ་ཕར་མ་སིསྟ་ཏེ་གོ་གནས་གཉིས་ཀ་མགྱོགས་པ་བཀང་ཅེས་ལ་ཞུ་བ་ཕུལ་ལ་མཛད་ཏོག། དེ་རིང་ཟླ་བ་16གི་ཁྲི་པ་བསོད་ནམས་དབང་ཕྱུག་དང་ཁྲི་པ་གཞོན་པ་ཕུན་ཚོགས་དབང་གྲགས་གཉིས་ཀ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་དང་ཐུག་སྟེ་ངེས་ཐོབ་སྒྲིབ་གླིང་ངི་ནང་ང་མེ་སྦྱིན་ཏེ་གནོད་སྐྱོན་སླེབས་མཁན་ནི་ནང་ཚང་ལ་རོགས་རམ་མི་ཕི་ཡ་སྒོར་50000འི་དངུལ་རོགས་སི་ཅེག་ཅིག་སྡེ་དཔོན་ནི་ཕྱག་ག་སྟད་ད་མཛད་དེ་ནོག། ལྷན་རྒྱས་ལ་ཐུགས་རྒྱུས་ཟིན་ནོག། ཟླ་བ་12སི་ཕྱོགས་ནས་ཕྱི་ལོ་1991ནས་2020ཚུགས་པ་སྤྱི་ཚོགས་སི་ཕན་བདེ་ཕི་ཡ་རོགས་རམ་མཛད་དེ་འཇིག་དང་སྐྱོད་དེ་ནོག། ཕྱི་ལོ་1999འི་ཀར་གིལ་དམག་གི་སྐབས་ཕྱི་ལོ་2010འི་ཆུ་ལོག་གི་སྐབས་དང་ཨ་ཤོ་ཀ་མི་ཤན་དང་མཉམ་པོ་ནད་པ་གུན་ལ་རོགས་རམ་མཛད་དེ་འཇིག་དང་སྐྱོད་དེ་ནོག། འི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནས་ཟླ་བ་16གི་མེམ་བར་ལྷན་རྒྱས་ལ་ཐུགས་རྗེ་ཆེ་ཞུ་བ་མཛད་ཏོག། མདང་མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་ཚོགས་ཁང་ངི་ནང་ང་མུ་ཀུལ་མ་ཧཱ་དེབ་ཕའུན་ཌེ་ཤན་ནི་ཕྱོགས་ནས་མར་མེ་དུས་བཟང་ངི་སྐབས་ཐག་རིང་ངི་གྲོང་པ་500ཞིག་ག་ཀོ་ཝིཌ་རི་ལིཕ་ཀིཊ་བགོས་ཏེ་སལ་ཏེ་ནོག། འི་སྐབས་སྐུ་མགྲོན་སོ་ཨེ་ཌི་སི་ལེ་བསོད་ནམས་ཆོས་དང་སི་ཝེས་སྐུ་མགྲོན་པའི་ཚུལ་ལ་ཊི་སི་ཝི་ངེས་སྟོན་པ་འཆི་མེད་ལྷུན་གྲུབ་གུན་བཞུགས་ཏེ་ཡོད་པིན་ཞུ་རུག། འི་དུས་མ་ཧཱ་བོ་དྷི་མེ་ཌི་ཊེ་ཤན་སེན་ཊར་རི་ལས་བྱེད་པ་དང་སློབ་ཕྲུག་ཐེ་ཏེ་གཞན་ཡང་དྲག་ཞན་མང་པོ་ཞིག་བཞུགས་ཏེ་ཡོད་པིན་ཞུ་རུག། Far-flung Ladakh areas with partnership and also, I should say, sponsored by Mukul Mahadev Foundation, Pune. Indeed, I consider this act of generosity highly, not only valuable, it is highly treasured, because at this time of COVID pandemic, which is prevalent all over the world, ཏེ་ནེ་གུ་རུ་ཇི་ཙམ་ཞིག་ང་ཏང་འཛམ་གླིང་གི་མི་ཚང་མའི་ཕི་ལ་ཤོས་སོ་དེ་རིང་ཚུགས་པ་ཚང་མ་མཁྱེན་མཁྱེན་པ་ནོག། དོ་མེན་པ་ལ་དྭགས་པ་འོ་ནེ་ཕི་ཡ་ཙམ་ཞིག་ཅོས་སོ་དོ་མང་ང་ཏང་མཁྱེན་མཁྱེན་པ་ནོག། ཏེ་ནེ་དེ་རིང་ཨི་དུས་སྐབས་བཟང་པོ་ངེ་ཨི་ནི་ཤི་ཨེཊ་ཅོ་ཅེས་སི་ཕི་ཡ་འགོ་འཛུགས་རྟེན་འབྲེལ་ཅོ་ཅེས་སི་ཕི་ཡ་ངེ་ཌིས་ཊྲིཀ་ཨེཌ་མི་ནི་སི་ཊྲེ་ཤན་ལེ་ཕྱོགས་ནེ་གུ་རུ་ཇི་དང་ངེ་མ་ཧཱ་བོ་དྷི་ནང་ཚང་སི་མེམ་བར་ཙམ་ཞིག་ནང་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། མཉམ་པོ་མཉམ་པོ་ཏེ་ནེ་མུ་ཀུལ་མ་ཧཱ་དེབ་ཕའུན་ཌེ་ཤན་པུ་ནེའང་ང་ཞ་ཌིས་ཊྲིཀ་ཨེཌ་མི་ནི་སི་ཊྲེ་ཤན་ལེ་ཕྱོགས་ནེ་སྙིང་ནེ་ཐུགས་རྗེ་ཆེ། ཀ་ས་ཨི་ཀ་མཚམས་ཤིག་མཚམས་སི་སྟིང་ནེ་ལུས་ཏེ་ཡོད་ཁན་ནི་ཚུལ་གུན་དང་མཉམ་པོ་ཡང་སྐྱར་མཇལ་ཨིན། कोभिड-19 ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་མཉམ་པོ་ལག་པ་ཁྲུས་འཇུག་ཤེས། མཱསਕ་ཡང་ན་ཁ་ར་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་ 10འི་སང་ཆུང་ངུན་ལོ་ 60འི་སང་ཆེན་མོ་དང་ཟུར་མོ་ཡོད་མཁན་གུན་ཕི་ལོག་ག་བིང་མ་དགོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ། མན་ཀི་བཱད། སྲིད་བློན་ན་རེན་དར་མོ་དིས་གཟའ་ཉི་མ་ནོ་ཝེམ་བར་ཚེས་ 29འི་སྔ་ཏོག་ཆུ་ཚོད་ 11འི་ཀ་ཡུལ་ལི་མི་མང་གུན་དང་མཉམ་པོ་མན་ཀི་བཱད་དི་སྒྲིག་རིམ་བརྒྱུད་དེ་ཁོང་རང་བསམ་ཚུལ་གུན་མངོན་བཅུག་ག་མཛད་ཅེས་ཨིན་ནོག། ཨ་ཀ་ཤ་བཱ་ནི་ཀེན་དར་གུན་དང་ཅེ་ནལ་ཚང་མ་བརྒྱུད་དེ་འི་མན་ཀི་བཱད་དི་སྒྲིག་རིམ་བོ་དུས་གཅིག་གི་ཀ་ཕུད་ཅེས་ཨིན་ནོག། འི་བོ་མན་པ་དུར་དར་ཤན་ནི་ཡུ་ཊུབ་ཅེ་ནལ་དང་པར་སར་བྷ་ར་ཏི་ཨེབ་ནིའུས་ཨོན་ཨེར་རི་ཀ་ལའིབ་སི་ཊ੍རི་མིང་བརྒྱུད་དེའང་ཕུད་ད་མཛད་ཅེས་ཨིན་ནོག། ཏེ་ནེ་འི་ཐུགས་བོར་ར་མཛད། གཟའ་ཉི་མ་ནོ་ཝེམ་བར་ཚེས་ 29 སྔ་ཏོག་ཆུ་ཚོད་ 11 མན་ཀི་བཱད། ལ་དྭགས་དབུས་གཞུང་མངའ་སྡེ་ཁྱབ་བསྒྲགས་ཅོས་ཏེ་སྟིང་ནེ་ད་ལན་དང་པོ་རང་སྟེཊ་ཧེན་བོལ་ཅེམ་པིན་ཤིབ་ 2021 ཊྲའི་ཌེནཊ་ས་བུ་ཐང་ངི་ཀ་ཨ་སེས་ཏེ་ཨིན་པིན། ཀ་བོའི་ནང་ང་བུ་མོ་ཊིམ་དགུ་དང་བུ་ཚ་གུན་ནི་ཊིམ་ 13འི་ཁག་ནེན་ཏེ་ཨིན་པིན། འི་འགྲན་བསྡུར་རི་བུ་མོ་གུན་ནི་ཁག་གི་ནང་ང་ཝན་ལ་ཨང་དང་པོ་དང་ཀར་གིལ་ 2 ཨང་གཉིས་པ་བིངས་ཏེ་ནོག། ཏེ་ན་ཙོགས་ལ་བུ་ཚ་གུན་ནི་ཁག་གི་ནང་ང་ཀར་གིལ་ཝོ་རི་ཡརས་ཨང་དང་པོ་དང་བིའུ་ཊི་ཕུལ་བོའིས་ཨང་གཉིས་པ་བིངས་ཏེ་ནོག། སྟེཊ་ཧེན་བོལ་ཅེམ་པིན་ཤིབ་བི་འགྲན་བསྡུར་རི་སྟིང་མཇུག་གི་མཛད་སྒོའི་སྐབས་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མགྲོན་གཙོ་ཚུལ་ལ་བཞུགས་ཏེ་ཡོད་པིན། ཡང་སྐུ་མགྲོན་གཙོས་འི་རྩལ་ལེན་སི་འགྲན་བསྡུར་རི་ནང་ང་ཨང་དང་པོ་དང་ཨང་གཉིས་པ་བིང་མཁན་ཊིམས་གུན་ལ་ཊོ་ཕི་གུན་བགོས་ཏེ་སལ་ཏེ་སྟིང་ནེ་ཞལ་འཛོམས་ཤིག་ཡོད་མཁན་རྩལ་པ་གུན་ལ་གསུང་བཤད་སལ་ལ་མཛད། Team manager Nawang Stanzin. इस फाइनल मैच के अवसर पर मैं वहां पे अच्छा मूव बनाने की कोशिश में, पर अभी तक कोई सफलता नहीं मिली और यहाँ पे काफी दूर से एक शूट दागा गया था, पर गोल करने में नाकाम रही। इसी के साथ यहाँ पे यूनाइटेड करगिल के गोलकीपर द्वारा एक उम्दा पास अपने साथी के लिए। इसी बीच एक बार फिर वहाँ पे अच्छा जा रहे हैं ब्यूटीफुल बॉयज के खिलाड़ी। इसी बीच एक बार फिर वहाँ पे बेहतरीन འི་ཙོགས་སི་སྤོརཊ་ཨེག་ཊི་བི་ཊིས་གུན་ནི་ནང་ང་ཁཱས་ཀར་ང་ཏང་ངི་ཡང་ཇེ་ནེ་རེ་ཤན་གུན་ཡུཐ་གུན་ཀ་ཟུག་གི་ནར་ཅར་ཅོ་ཨིན། སི་རིབ་སྤོརཊ་ཅིག་པོ་རྩལ་ལེན་ཅིག་པོ་རྩེ་སེ་པི་ལེ་ཡར་ཅིག་པོ་གྱུར་རེ་དུག་ཅེས་མན་པ་ལ་ང་ཏང་ལ་དྭགས་སི་མིང་ཀར་གིལ་ལི་མིང་ལེ་མིང་ག་ཟུག་ང་ཏང་གྱེན་ལ་ཁྱེར་ཨིན། ཡང་ཉམ་པོ་ཉམ་པོ་རྒྱ་གར་མིང་ག་ཟུག་གྱེན་ལ་ཁྱེར་ཨིན། ཡང་ཏོ་ནང་ཉམ་པོ་དག་ས་ལ་དྭགས་སོ་སོ་ཡུ་ཊི་གྱུར་ཏེ་སྟིང་ན་ང་ཏང་བུད་ཀ་ནེ་ལོ་མ་མང་པོ་ཞིག་ང་ཏང་ལ་དྭགས་སི་སྤོརཊ་ལ་ཝརས་ཙམ་ཞིག་ང་ཏང་ལ་དྭགས་སི་ནང་ཡོད་ཏེ་བོ་ཚང་མ་ང་ཏང་ཧག་ཙམ་ཞིག་ཐོབ་དགོས་ཤེས་ཡོད་པིན། ཇམ་མུ་ཁ་ཆུལ་ལི་ནང་ནེ་ང་ཏང་མ་ཐོབ། དེ་རིང་ང་ཏང་ཚང་མའི་ཕི་ཡ་ཐད་པའི་སྤེ་ར་ཏེ་བོ་ནོག། སྟེཊ་ལེ་ཝེལ་ལི་ཊུར་ན་མེནཊ་ཚང་མ་ང་ཏང་ལ་དྭགས་ཁུར་རི་ན་ཅོ་ནོག། ལ་དྭགས་པི་རི་མིར་ལིག་ 2020འི་ཀྲི་ཀེཊ་འགྲན་བསྡུར་རི་སྐབས་དེ་རིང་ NDSA རྩེད་ཐང་ངི་ཀ་འགྲན་བསྡུར་གཉིས་རྩེས་ཏེ་ནོག། འགྲན་བསྡུར་དང་པོ་ཡུ་ནའི་ཊེཌ་ག་ནརས་དང་ཆེ་ཝང་གཉིས་ཀའི་བར་ལ་རྩེས་ཏེ་ཆེ་ཝང་ཊིམ་མི་ཝི་ཀེཊ་ལྔའི་ཀ་རན་ 135 ཅོས་ཏེ་རྒྱལ་ཁ་ལེན་ཏེ་ནོག། ཡང་འགྲན་བསྡུར་གཉིས་པ་ལ་ལོག་སུ་པར་ཀིངས་དང་ཤེལ་དཀར་གཉིས་ཀའི་བར་ལ་རྩེས་ཏེ་རན་ 98 དེ་ལན་ལ་ཝི་ཀེཊ་ལྔའི་ཀ་རན་ 100 ཅོས་ཏེ་ཤེལ་དཀར་ཊིམ་མི་རྒྱལ་ཁ་ལེན་ཏེ་ནོག། སྟིང་མཇུག་པའི་ཀ་གནས་ཚུལ་ཁག་ཆ་གུན་ཡང་ལན་ཅིག། དེ་རིང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་སྐམ་པ་རི་ཁ་ཡོད་ཁན་ནི་སེ་གི་རི་གེ་ཤན་སེན་ཊར་རི་ཁར་འགྲུལ་ལིན་ཡོད་ཁན་ནི་ལས་སེལ་གུན་ནི་ལྟ་རྟོག་ཚད་ལེན་ན་མཛད་དེ་ནོག། དེ་རིང་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་སྐྱོང་ངི་ནང་ང་ཨེར་པོརཊ་ཨེཌ་ཝའི་ཟ་རི་ཀ་མི་ཊི་ལོ་འཁོར་རི་ཚོགས་པ་ཚོགས་ས་མཛད་དེ་ནོག། མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་སྟེཊ་ཧེན་བོལ་ཅེམ་པིན་ཤིབ་བི་ནང་ང་ཨང་དང་པོ་དང་གཉིས་པ་བིང་ཁན་ཊིམས་གུན་ལ་ཊོ་ཕི་གུན་བགོས་ཏེ་སལ་ཏེ་ནོག། ཨི་ན་གུན་དང་ཉམ་པོ་དེ་རིང་ངི་གནས་ཚུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ།